ວັດທີ່ມີອົງພະຍານາກໜ້າຮັກທີ່ສຸດໃນໂລກ. ຂ້າພາແມ່ແປ້ງຂໍພອນອົງປູ່ທ້າວເວດສຸວັນ ເລາະເບິ່ງຖ້ຳນາຄາ ງາມປານໄດ້ໄປເມືອງບາດານຄັບ. ສະຫວັດດີຄັບ ຢູ່ກັບຊ່ອງຕ້າສາທຸ ຄືເກົ່າຄືເດີມເດີຄັບພີ່ນ້ອງຄັບ. ມື້ນີ້ກໍເປັນວັນຢຸດຂອງແມ່ແປ້ງຄັບ ເນື່ອງຈາກໃນຊ່ວງເຂົ້າພັນສາ ເຮົາບໍ່ໄດ້ໄປທຳບຸນ ຫຼື ໄດ້ໄປວັດເລີຍຄັບພີ່ນ້ອງ ເພາະວ່າທຳງານຂອງເຮົາມັນບໍ່ມີເວລາພໍຊິໄດ້ໄປວັດເລີຍຄັບພີ່ນ້ອງຄັບ. ມື້ນີ້ພວກຜົມກໍເລີຍພາກັນມາທຳບຸນ ເນື່ອງດ້ວຍວັນຢຸດຂອງແມ່ແປ້ງ ເພິ່ນບອກວ່າຢາກໄປທຳບຸນເດ້ ເພິ່ນວ່າຈັ່ງຊີ້ຄັບພີ່ນ້ອງຄັບ. ແລ້ວບັດຕານີ້ພີ່ນ້ອງຄັບ ຜົມກໍເລີຍພາແມ່ແປ້ງໄປທີ່ວັດດອນໃຫຍ່ ອຳເພີລຳລູກກາ ຈັງຫວັດປະທຸມທານີຄັບພີ່ນ້ອງຄັບ. ຢູ່ບໍ່ໄກບໍ່ໄກຄັບ ມື້ນີ້ຖືວ່າໄດ້ມາທຳບຸນເນາະພີ່ນ້ອງເນາະ. ແປ້ງບອກວ່າຢາກໄປທຳບຸນເດ້ ເພິ່ນວ່າຄັບ. ມື້ນີ້ກໍເລີຍຈັດໃຫ້ຄັບພີ່ນ້ອງຄັບ ພາແມ່ແປ້ງໄປທຳບຸນ ຊຶ່ງວັດດອນໃຫຍ່ກໍບໍ່ໄກບໍ່ໄກຈາກໝ່ອງທີ່ພວກຜົມຢູ່ປານໃດຄັບ ຫ່າງກັນປະມານ 20 ໂລນິດໆຄັບພີ່ນ້ອງຄັບ. ເລີຍພາແມ່ແປ້ງໄປຄັບ. ມື້ນີ້ແມ່ແປ້ງເພິ່ນວ່າ ໂອ້ຍ ດີໃຈໄດ້ມາທຳບຸນຄັບ. ວັດນີ້ເປັນວັດດັງຄັບພີ່ນ້ອງ ແລ້ວກໍເປັນແລນມາກຂອງຊາວລຳລູກກາ ປະທຸມທານີຄັບ. ແລນມາກອີ່ຫຍັງວ່າຕິ ດຽວຜົມພາໄປເບິ່ງເດີຄັບ. ຫຼັງຈາກທີ່ໄຫວ້ປູ່ທ້າວເວດສຸວັນແລ້ວ ດຽວຊິພາໄປເບິ່ງເດີຄັບພີ່ນ້ອງຄັບ. ມື້ນີ້ພວກຜົມກໍຈຸດທູບຂໍພອນປູ່ທ້າວເວດສຸວັນ ແຕ່ວ່າພວກຜົມບໍ່ໄດ້ລໍເບິ່ງເລກເດັດເລກດັງເລີຍເດີຄັບພີ່ນ້ອງຄັບ ເນື່ອງຈາກມັນຄ່ຳເນາະຄັບ ກໍເລີຍບໍ່ໄດ້ຖ້າເບິ່ງແມຄັບພີ່ນ້ອງຄັບ. ຫຼັງຈາກທີ່ຂໍພອນປູ່ແລ້ວແລ້ວຄັບພີ່ນ້ອງຄັບ ພວກຜົມກໍພາກັນມາເບິ່ງອົງປູ່ພະຍານາກຄັບ. ທາງເຂົ້າວິຈິດຕະການຕາແຮງແມຄັບພີ່ນ້ອງຄັບ ງາມບັກຄັກເລີຍຄັບ. ຜົມກັບແມ່ແປ້ງນີ້ເຖິງກັບວ້າວເລີຍຄັບ ເພາະວ່າເພິ່ນເຮັດດີເຮັດງາມບັກຄັກຄັບ. ແລ້ວມື້ນີ້ກໍເປັນມື້ທຳມະດາ ຄົນກໍເລີຍບໍ່ຫຼາຍປານໃດຄັບ. ລະຫວ່າງທາງທີ່ເຂົ້າໄປກາບອົງປູ່ນາຄາ ມີໝ່ອງໃຫ້ແວະໃຫ້ອາຫານປາຄາບນຳເດີຄັບພີ່ນ້ອງຄັບ. ສຳລັບໃຜທີ່ຢາກພາບຸດຫຼານມາ ຜົມແນະນຳວ່ານີ້ກໍເປັນອີກໝ່ອງໜຶ່ງທີ່ສາມາດພາລູກພາຫຼານມາທ່ຽວ ແລ້ວກໍມາຫຼິ້ນໝ່ອງນີ້ໄດ້ເດີຄັບພີ່ນ້ອງຄັບ. ໜຶ່ງ ບັນຍາກາດດີ ສອງ ໄດ້ທຳບຸນພ້ອມເດີຄັບ. ໃຜມານີ້ບອກເລີຍວ່າບໍ່ມີຜິດຫວັງຄັບພີ່ນ້ອງຄັບ. ລະຫວ່າງທາງເຂົ້າເພິ່ນກໍຊິເຮັດເປັນซุ้ມປະຕູໂຂງອົງປູ່ພະຍານາກຄັບ ຍາວໄປຮອດຖ້ຳນາຄາເລີຍຄັບພີ່ນ້ອງຄັບ. ສຳລັບຜູ້ໃດຊິສັດທາອົງປູ່ພະຍານາກ ບອກເລີຍວ່າໝ່ອງນີ້ຢ່າພາດເດີຄັບ. ລະຫວ່າງທາງທີ່ຍ່າງເຂົ້າມາ ການປັ້ນຮູບເພິ່ນ ບອກເລີຍວ່າວິຈິດຕະການຕາ ແລ້ວກໍປັ້ນອົງປູ່ໄດ້ງາມບັກຄັກຄັບພີ່ນ້ອງຄັບ. ນີ້ແມ່ແປ້ງຍ່າງເຂົ້າມາບອກເລີຍວ່າ ອຸ້ຍ ວ້າວບັກຄັກເລີຍຄັບພີ່ນ້ອງ ວ່າອົງປູ່ທີ່ໜ້າຮັກທີ່ສຸດໃນໂລກກໍແມ່ນໝ່ອງນີ້ແຫຼະຄັບ. ພະຍານາກທີ່ດັງທີ່ສຸດໃນປະເທດໄທຄັບພີ່ນ້ອງຄັບ. ໂຕຈິງແມ່ແປ້ງນີ້ບອກເລີຍວ່າ ໂອ້ຍ ເປັນຕາຮັກບັກຄັກເລີຍຄັບ. ແປ້ງບອກວ່າເອົາກັບບ້ານນຳໄດ້ບໍ່ນີ້ ຄືເປັນຕາຮັກແທ້ ແມ່ແປ້ງວ່າຄັບ. ຜົມເລີຍວ່າຊິເອົາກັບບ້ານໄດ້ຈັ່ງໃດ ຊິເອົາໄປຕັ້ງໝ່ອງໃດໃຫຍ່ປານນີ້ ຜົມວ່າຄັບ. ໂຕຈິງຕາຮັກຕະມຸຕະມິແຮງເດີຄັບພີ່ນ້ອງ. ເບິ່ງໃນພາບ ຫຼື ເບິ່ງໃນວິດີໂອນີ້ອາດຈະບໍ່ປານໃດຄັບ ໂຕຈິງນີ້ໜ້າຮັກແບບຈັ່ງເຮົາເບິ່ງກາຕູນໂດເຣມອນແມຄັບພີ່ນ້ອງຄັບ. ລະອອນຊອນວ່າໜ້າຮັກແມຄັບ. ແລ້ວກໍມີໝ່ອງໃຫ້ຍ່າງຊົມອົງປູ່ກາງນ້ຳນຳເດີຄັບ. ຜົມເລີຍວ່າຢ່າໄປຫາຍ່າງຫຼາຍເດີ ລະວັງຕົກເດີຄັບ ຜົມວ່າຈັ່ງຊີ້ຄັບ. ແມ່ແປ້ງກໍບອກວ່າມາໝ່ອງນີ້ປະທັບໃຈບັກຄັກ ມາຖືກຊ່ວງຄົນບໍ່ຫຼາຍນຳ ເພິ່ນກໍເລີຍໄດ້ຍ່າງຊົມ ມີເວລາຍ່າງຊົມ ມີເວລາຍ່າງເບິ່ງຫຼາຍໝ່ອງຄັບ. ມື້ນີ້ແມ່ແປ້ງບອກວ່າຢາກມາໝ່ອງນີ້ແຮງ ກໍເລີຍຕັ້ງໃຈພາແມ່ແປ້ງມາ ເພາະວ່າດົນເທື່ອຈັ່ງຊິໄດ້ຢຸດແມຄັບ. ມາແລ້ວກໍຢາກເລາະຢາກເບິ່ງ ໃດມັນງາມ ໝ່ອງໃດມັນດີ ແລ້ວກໍພາແມ່ແປ້ງຍ່າງເບິ່ງຖ້ຳທີ່ມີອົງປູ່ນາຄາຫຼາຍອົງເລີຍຄັບພີ່ນ້ອງ ວ່າຊິເປັນອົງປູ່ສີສຸດໂທ ປູ່ຕ່າງໆ ທີ່ມີໃນນະວະນິຍາຍ ຫຼື ມີໃນພຸດທະສາສະໜາ ເພິ່ນກໍປັ້ນອົງເພິ່ນງາມວ່າຊັ້ນຄັບພີ່ນ້ອງຄັບ. ແລ້ວກໍລຽງຍາວກັນໄປຈົນສຸດເລີຍ. ສຳລັບຜູ້ໃດທີ່ສັດທາອົງປູ່ ຫຼື ນັບຖືອົງປູ່ນີ້ຢ່າພາດເດີຄັບ. ດອນໃຫຍ່ເປັນວັດທີ່ເຮັດອົງປູ່ໄດ້ວິຈິດ ແລ້ວກໍງາມອັນດັບຕົ້ນໆໃນປະເທດໄທເລີຍກໍວ່າໄດ້ຄັບພີ່ນ້ອງຄັບ. ບັດຕອນນີ້ສຸດທ້າຍນີ້ ຝາກກົດໄລກົດແຊ ກຳລັງໃຈໃຫ້ຜົມກັບແມ່ແປ້ງນຳແດ່ເດີຄັບ.